এই জীবজନ୍ତୁଙ୍କର ଯେଉଁ ଚିତ୍କାର ଏଠି ଠୋପାଟେ ପାଣି ପାଉନାହାନ୍ତି ଆସିବେ ବାବା ବିସ୍ତାର ବଡ଼ ବଡ଼ ନାଗସାପ ଆସି ପାଣି ପିଇବାକୁ ଏଇ ଜାଗାରେ। ଯେତେବେଳେ ସେମାନେ ଏଇଟାକୁ ବେପାର କରିଦେଇଛନ୍ତି ସୁରକ୍ଷା କରିବେ ଏଠି ସାଧୁସନ୍ଥ ତପସ୍ୟା କରିବାକୁ ରହିବା କଥା। ଇଏ ତ 6ଟା ବେଳେ ସାଧୁସନ୍ଥଙ୍କୁ ବାଡ଼େଇକି ତୋଳୁଛନ୍ତି। ଏଇ ଜାଗାରେ ନାଗସାପ ବାବା ପୁରା ରାଉଣ୍ଡ ହେଇକି ଏଇ ଜାଗାରେ ହେଉଛି ଶୋଇଥାଏ। ଛାଡ଼ିଦେବନି ତୁମକୁ ରାତିରେ ଏପଟେ କ'ଣ ଏଇଟା ବିକି ଦେଇଛନ୍ତି ବା ଜୈନକୁ ଆଜି ବିକି ଦେଇଛନ୍ତି। ସିଏ କ'ଣ ସୁରକ୍ଷା କରିବେ? ସବୁ ବର୍ଷ ପରି ଚଳିତ ବର୍ଷ ମଧ୍ୟ ଐତିହାସିକ କୁମ୍ଭମେଳା ହେବାକୁ ଯାଉଛି। ଏହି କୁମ୍ଭମେଳା ଖଣ୍ଡଗିରି ପାହାଡ଼ ପାଦଦେଶରେ ହେବ। ये जो ऐतिहासिक कुंभमेला किभली भाव अनुष्ठित होब जदि कहबा भारतर विभिन्न प्रांतर मध्य साधु सन्त नागा साधु माने मध्य आसिबे। तबे ये होची सेई खंडगिरी पाददेश यही साधु सन्त माने जहाँकि कुंभमेला समय मध्य आसिबे एवं तांकर साधना पीठ मध्य करिवे। मोर सहयोगी जी अच्छा आपण मानकू ये खंडगिरी दृश्य आपण मानकू देखाइबे, ये पहाड़ दृश्य आपण मानकू देखाइबे। कहीं जो प्रति वर्ष जो साधु सन्त माने आसंती साधना करती एवं तांका सिद्धिर गोटे पाहाच मध्य चढ़िबा पई ये होची सेई गुप्त गंगा मध्य एटी अछि। ये होची सेई खंडगिरी जोठी ऐतिहासिक कुंभमेला करा जिवो। अनेक साधु सन्त माने आसीबे, एटी तपस्या मध्य करिवे। ये गोटे साधना पीठ, एटा साधारण पीठ नहीं, ये कलिजुगर साधना पीठ। एठी आपण माने ये जो चित्र सब देखुचंती एठी सब नागा साधु माने आसीबे, समस्ते एठी तांका साधना रे लीन मध्य रहिबे आ तांकर शक्ति मध्य समाजर विकास पई समाजर मंगल पई मध्य देखाबे। तेणु आ ऊपर मध्य आउर रहिची साधना पीठ। आमे सीधासख जिबा एवं दृश्य मध्य देखिबा। आसंतु पर सहयोगी जे अछंती आपण मानू सब चित्र मध्य देखाइबे। तबे सीधासख चित्र मोर सहयोगी मंटू आपण मानकू देखाउचंती। खंडगिरी उपरकू चढ़िबा पाई मध्य पहाचर व्यवस्था मध्य करा जायछि। ऊपर मध्य अनेक साधु सन्त मध्य साधना लिप्त थिबे, काईना ये होची गुप्त गंगार रास्ता। ये होची यदि कहबा खंडगिरी पवित्र खंडगिरी जेउठी पवित्र गंगा मध्य अछंती। ये साधना क्षेत्र, ये साधना क्षेत्र रे साधनार सिद्धि करिबा पाई अनेक साधु सन्त मध्य आसीबे। प्रथम तो कुंभमेला आयोजन होगा जाऊँ 27 रु 7 तारीख पर्यंत कौन रही केते साधु सन्त आसबे, कौन प्रति वर्ष आप आसुँच कौन कह साधु सन्त तो ए वर्ष कौन लक्षाधिक साधु सन्त आसबे जहाँ अनुमान करा जाउची। आउ ता पूर्व आमे भी साधु सन्त सेवा पे तत्पर अच्छु बा खंडगिरी चतुर्पार्श्व केमती परिमल सफा रहिबो तार चिंतन बर्तमान तो कमिटी भी लगी आम साधु सन्त भी किसी स्वतंत्र क्याडर करके बर्तमान चली सब कम कर कम है अलिया सफा करिया अलिया गदारू या अलिया सफा करने आसीचु। एथर को आपन को कौन लगुच नुआ कथा कर प्रशासन प्रशासन तो जहाँ करुँचे आपण मैंने देखुं एपर्यंत आमर 752 गुंफा गीतार 752 श्लोक आपण ता भीतर बोधे ये जानी ना बोधे ये सरकार भी जानी ये सरकार भी वैष्णवी देवी जाइछिंदी। यदि वैष्णवी देवी जाइए पहाच गोटा गोटे श्लोक ये गुंफा गोटा गोटे श्लोक ये जो मैंने बाईट दौरान भी से साधुजन बा पंडित जन को आमर भी अनुरोध जो आगटी गीता पढ़ंतु। ये तो गीता ज्ञान कहले भगवान 18 अध्याय 18 जोग वर्णन। तेणु गीता टे पढ़ु कौन पर 752 गुंफा होता आर मूल तत्वटा कौन थिला। यहाँ जोग क्षेत्र खंडगिरी है जोग क्षेत्र तपस्या कर लोक आस नाम करा जाए कीर्तन ये नुह ये तपस्या कर ओंकार ध्वनि खेल किंतु ये बर्तमान समाज अलग प्रकार है बोतल उड़ूची। आ गोटे कथा जानी जेहेतु पाखरे आप अच्छा राधा कुंड रही कौन तार महात्म्य रही खाली इटी माँ राधाराणी स्नान ये करते बेले अच्छी आमर वर्णना अच्छी शिवंकर पंचजटा ये जो 5टिया कुंड अच्छी एकाम्र कानन जोड़िए गिरी ये शिवंकर पंचजटा यही गंगा जमुना सरस्वती सृष्टि माँ प्राची बारभुजी नखरुति उत्पन्न
ଆମେ ଏଇ ଯେଉଁ ପ୍ରାଚୀ ଯାଇକି ଦେଖୁଛୁ ବନମାଳୀ ଉପରେ ସେଠି ପ୍ରାଚୀନ ପ୍ରାଚୀ ହେଉଛି ମା ବାରଭୁଜି ପାଦରୁ ହେଉଛି ଉତ୍ପନ୍ନ ହୋଇଥିଲା। ଏଇଟା ହେଉଛି ଭାଗବତର 13 ଯେଉଁ 12 ସ୍କନ୍ଧରେ ପ୍ରମାଣିତ ଅଛି, ଆପଣ ଖୋଜିଲେ ପାଇବେ। ତେଣୁ ପ୍ରାଚୀର ମହିମା, ଏଇ ଯେଉଁ ଗଙ୍ଗା ଯମୁନା ସରସ୍ୱତୀର ମହିମା, ଏ ସବୁ ଖଣ୍ଡଗିରିରୁ ହେଉଛି କନେକ୍ସନ୍। ମୁଖ୍ୟ ଏଠୁ ତ୍ରିବେଣୀ ସଙ୍ଗମ, ଏଇଠୁ ତ ଖେଳ ଏଇଠି, ଆଉ ଖେଳ ଏଇଠି, ଶେଷ ବି ଏଇଠି। ଏଇଠି ଶେଷ, ଜଳ ପ୍ରଳୟ ନାଶ ଯିବ, ଏଇଟା ଏଇଠୁ ସେ ହବ। ତେବେ ଯୋଉ ପ୍ରତିକ୍ରିୟା ବନ୍ଧ ବାବାଙ୍କଠୁ ଶୁଣୁଥିଲେ ଗୋଟେ ଅନନ୍ୟ ଭିନ୍ନ ପ୍ରତିକ୍ରିୟା, କାହିଁକିନା ଇଏ କଳିଯୁଗର ଏଇଠୁ ଯଦି କହିବା ଏଇଠି ଅନ୍ତ, ଏଇଠି ଆରମ୍ଭ। ଏଇଠି ଯଦି କଥା ଯଦି କହିବା ଇଏ ଯୋଉ ରାଧାକୁଣ୍ଡର ମହିମା ମଧ୍ୟ ଆପଣ ମାନେ ଶୁଣୁଥିଲେ। ଦେଖନ୍ତୁ ଇଏ ଗୋଟେ ଦୃଶ୍ୟ ମଧ୍ୟ ବାବା ଆପଣମାନଙ୍କୁ ଦେଖାଉଥିଲେ। ଇଏ ଗୋଟେ ମନ୍ଦିରର ଯଦି କହିବା ଶୀର୍ଷ କିଛି ଅଂଶ ମଧ୍ୟ ଏଠି ପଡ଼ିଛି। ଇଏ ଖଣ୍ଡଗିରିର ଦୃଶ୍ୟ କ'ଣ କହିବା, ଅନେକ ଶକ୍ତି ମଧ୍ୟ ଥିବାର ମଧ୍ୟ ବାବା ଯାହାକି ମଧ୍ୟ ଆପଣମାନେ ଦେଖାଉଛନ୍ତି। ଦେଖନ୍ତୁ ଇଏ ସିଧାସଳଖ ଚିତ୍ର, ଏ ଏକ୍ସକ୍ଲୁଜିଭ୍ ଚିତ୍ର ଆପଣମାନେ ଦେଖିପାରୁଥିବେ। ଅନେକ ଶକ୍ତି ମଧ୍ୟ ଥିବାର ମଧ୍ୟ ବାବା ଯାହାକି ଦେଖାଉଛନ୍ତି। ଇଏ ମଧ୍ୟ ଦେଖନ୍ତୁ ଏ ସ୍ୱତନ୍ତ୍ର ଆସନ ମଧ୍ୟ ରହିଛି। ଏଠି ଜଣେ ସାଧନା କିଏ କୌଣସି ସାଧୁ ମଧ୍ୟ ସାଧନା କରିଥାଇପାରନ୍ତି। କିନ୍ତୁ ସବୁଠାରୁ ଦୁଃଖ ଆଉ ପରିତାପର ବିଷୟ, ଏଇଭଳିଆ ଗୋଟେ ସାଧନା କ୍ଷେତ୍ରକୁ କେହି କେଉଁଭଳି ଭାବେ ନଜର ଦେଉନାହାନ୍ତି। କାହିଁକିନା ଏଠି ଦେଖନ୍ତୁ କିଭଳି ଭାବରେ କିଛି ବୋତଲ ମଧ୍ୟ ପଡ଼ିଛି, କାଚ ଯଦି କହିବା ମଦ ବୋତଲ ମଧ୍ୟ କିଛି ପଡ଼ିଥିବାର ମଧ୍ୟ ଏ ଚିତ୍ର ଦେଖୁଥିବେ। ଦେଖନ୍ତୁ ପ୍ରେମ ବାବା ଯେଉଁଭଳି ଭାବେ ସବୁ ପରିଷ୍କାର ପରିଚ୍ଛନ୍ନ ମଧ୍ୟ କରୁଛନ୍ତି, କାହିଁକିନା ଇଏ ଗୋଟେ ସାଧନା କ୍ଷେତ୍ର। ହଁ, ଧର୍ମ ଧର୍ମ ଧର୍ମ, ଆମେ ବିଜେପି ଧର୍ମ, ଆମର ଧର୍ମ, ଆମେ ସାଧୁଚନ୍ଦ୍ରଙ୍କ ସରକାର। ଏଇ ସାଧୁଚନ୍ଦ୍ରଙ୍କ ସରକାର ସିଏ 1.5 ବର୍ଷ 2 ବର୍ଷ ହେଲା ସରକାରକୁ ଆସିଲେଣି। ଆମର ଯଦି ଖଣ୍ଡଗିରିର ପୁନରୁଦ୍ଧାର କରାହେଇ ପାରୁନି, ଆଉ ସାରା ଓଡ଼ିଶାରେ କ'ଣ କରାହବ? ଏଇ ଯୋଉ ଆମେ ଯାଉଛନ୍ତି ବର୍ତ୍ତମାନ ଏଇ ଯୋଉ ଖଣ୍ଡଗିରି ପାହାଡ଼ ଉପରେ ପୁରା ବଣ ଜଙ୍ଗଲ ଦେଖୁଛି ସାପ କି ଅନ୍ୟାନ୍ୟ ଏଇଟା କ'ଣ ଏଇଟା ବିକି ଦେଇଛନ୍ତି ବା ଜୈନକୁ, ଆଜି ବିକି ଦେଇଛନ୍ତି, ସିଏ କ'ଣ ସୁରକ୍ଷା କରିବେ? ଯେତେବେଳେ ସେମାନେ ଏଇଟାକୁ ବେପାର କରିଦେଇଛନ୍ତି, ସୁରକ୍ଷା କରିବେ। ଏଠି ସାଧୁସତ ତପସ୍ୟା କରିବାକୁ ରହିବା କଥା, ଇଏ ତ 6ଟା ବେଳେ ସାଧୁସତଙ୍କୁ ବାଡ଼େଇକି ତୋଳୁଛନ୍ତି, ଗେଟ୍ ଚାବି ପକେଇ ଦେଉଛନ୍ତି, ଗେଟ୍ ଟିକସ ଆଦାୟ କରୁଛନ୍ତି। କାରଣ କ'ଣ ସେଇଟା ସରକାର କହିପାରିବେ? ସରକାର ଉପରେ ଆମର ହାତ ଅଛି? ତେବେ ଆପଣମାନେ ଏଇ ଯୋଉ ଚିତ୍ର ଦେଖନ୍ତୁ, ସାଧୁ ସନ୍ତମାନେ ଏଇଠି ମଧ୍ୟ ତପସ୍ୟା କରୁଥିଲେ। ଇଏ ମଧ୍ୟ ଯଦି କହିବା ଇଏ ଗୋଟେ ଗୁମ୍ଫା, ଯାହାକି ତାକୁ ମଧ୍ୟ ବନ୍ଦ ବୋଧ ହୁଏ କରାଯାଇଛି, କାହିଁକିନା କିଛି ମଧ୍ୟ ଭଗ୍ନ ଅବସ୍ଥାରେ ମଧ୍ୟ ପଡ଼ିଛି। ଅନେକ ଗୁଡ଼ିଏ ଜିନିଷ ଆମେ ଆପଣମାନେ ଦେଖୁଛୁ। ଆହୁରି ଆସନ୍ତୁ ଆଗକୁ ଯିବା, ଦେଖିବା। ଦେଖନ୍ତୁ କେତେ ଭଗ୍ନ ଅଂଶ ମଧ୍ୟ ଏଠି ପଡ଼ିଛି। ଏସବୁ ମନ୍ଦିରର ଅଂଶ, ମନ୍ଦିରର ଯଦି କହିବା ଅଗ୍ରଭାଗ ମଧ୍ୟ ଇଏ ପଡ଼ିଛି। ଦେଖନ୍ତୁ ବାବା ମଧ୍ୟ ତାକୁ ସବୁ ସଫା କୋଭଳି ଭାବେ କରୁଛନ୍ତି। ଯଦି ଏଥିପ୍ରତି ସରକାର ନିହାତି ଭାବରେ ଯଦି ଧ୍ୟାନ ଦିଅନ୍ତେ, ତାହେଲେ ଏସବୁ ଆମର ଉଦ୍ଧାର ହୁଅନ୍ତେ ଏବଂ ୟାକୁ ମଧ୍ୟ ପୁନରୁଦ୍ଧାର ମଧ୍ୟ କରାଯାନ୍ତା। ତେବେ ଆପଣମାନେ ଦେଖନ୍ତୁ, ଇଏ ସଂସ୍କୃତି ଏବେକାର ସଂସ୍କୃତି ନୁହଁ, ଇଏ ଆଦି ଅନାଦି, ମାନେ ଅନାଦି କାଳର ସଂସ୍କୃତି। ଦେଖନ୍ତୁ ଇଏ ଗୋଟେ ଚିତ୍ର ଆପଣମାନେ ଦେଖିପାରୁଥିବେ। ଇଏ ପାହାଡ଼ କିଛି ବାଟ ଆମେ ଅତିକ୍ରମ କରିବା ପରେ ପ୍ରେମ ବାବା ଆମକୁ ଗୋଟେ ଜିନିଷ ଦେଖାଇଲେ। ଇଏ ହେଉଛି ଗୋଟେ ଗୁମ୍ଫା, ଯାହାକି ବର୍ତ୍ତମାନ ସମୟରେ ବିଲୁପ୍ତ ମଧ୍ୟ ହୋଇଗଲାଣି। ଏ ଚିତ୍ର ଆପଣମାନଙ୍କୁ ମୋର ସହଯୋଗୀ ମଣ୍ଟୁ ମଧ୍ୟ ଦେଖନ୍ତୁ, କାହିଁକିନା ଇଏ ଗୋଟେ ସବୁଠୁ ଏକ୍ସକ୍ଲୁଜିଭ୍ ଚିତ୍ର ଆମେ କହିବା, କାହିଁକିନା ଗଣମାଧ୍ୟମରେ ଇଏ କଥା ବୋଧ ହୁଏ ପ୍ରସାରିତ ନ ହୋଇଥାଇପାରେ। ଏ ଚିତ୍ର ଆପଣମାନେ ଦେଖନ୍ତୁ, ସମ୍ପୂର୍ଣ୍ଣ ଭାବରେ ଦେଖନ୍ତୁ। ଆମେ ବର୍ତ୍ତମାନ ଗୁପ୍ତ ଗଙ୍ଗା ଅଭିମୁଖେ ବାହାରିଛନ୍ତି। ତେବେ ଆମେ ଆପଣମାନଙ୍କୁ ଯୋଉ କଥା କହୁଥିଲୁ,
आम जिते खंडगिरी पाददेश पहुँचते आम आरंभ करते ये जो भली भाव में बर्तमान साधना पीठ जदि कहवा एटी ऐतिहासिक खंडगिरी मेला हवाक जाऊँगी या सहित आहरी भितर पहुँचा बेले आम गुप्त गंगा कथा आलोचना करते ये चित्र आपण मैंने देखूँ जो भाव प्रेम बाबा आमको गुप्त गंगार संबंध में कहते ये चित्र आपण मैंने देखूँ ये हूँ से दिव्य गुंफा एवं ता भितर मध्य गुप्त गंगा मध्य अछंती ये देखंतु भितर मध्य गुप्त गंगा अछंती गुप्त गंगार मध्य दर्शन मध्य करतो आमे बाबांकर मध्य बाबा मध्य देखंतु भितर को जाउछंती एवं तार गुप्त गंगारू पानी मध्य आनिबे एवं से चित्र मध्य आपण माने देखि परथिबे जो बड़ी भाव रे ये गुंफा भितर मध्य देखंतु गुप्त गंगा एवं गुप्त गंगार ये चित्र आपण माने देखि पार्थुबे ये जो गुप्त गंगा ये गंगार आपण माने मध्य दर्शन मध्य आपण माने मध्य करथुबे एवं ये होची सेही गुंफा जो गुंफा ये गुंफारे मध्य देखंतु ये होची गुप्त गंगार दर्शन मध्य आपण माने मध्य करंतु एवं ये गंगा मध्य आपण माने समस्त देखंतु ये होची सेही गुप्त गंगा आगु समस्ते मध्य ये गंगा को बाबा हमको दर्शन मध्य करेले बाबा मध्य भितर ही गुंफा भितर मध्य पानी नहीं कि मध्य आसिले गुप्त गंगा एतबे ये जो चित्र आपण माने देखंतु ये होची गुप्त गंगा आमे अनेक थर खबर प्रसारण समय देखिथिबा गंगा कथार मध्य शुणिथिबे आपण माने किंतु एठी जो गुप्त गंगा अच्छा ये गुप्त गंगांकर महिमा कौन रही आम प्रेम बाबा आउ अधिक शुणा बाबा ये गुंफा भितर गंगा रही कि भाव में रही ये गुप्त गंगार महात्मा तो आम वर्णना करते बाबा से रिसर्च करने किंतु शास्त्र मुताबक ये गुप्त गंगा को जिते आगुरी साधु सन्त मैंने आसुले सी गोटे नाम कीर्तन खोलगिनी कंजणी धरिकी आसुले गुप्त गंगा बाहर को जाकि दर्शन देते एठू ये गुप्त गंगा आदि अनादि कालू एठी अछंती गुप्त होइकी अछंती जोटा कि गंगा को आर अछि कनेक्शन अछि ये एकाम्र कानन ये जो महादेवंकर वरदान रे एठी गुप्त गंगा होछि गुप्त रे अछंती ताकू को अधिका जो हमर जगत गुरु शंकराचार्य तांको जाकि से हमर जेतले ओडिसा रे आसी कि जगत गुरु हेचंती तांको मानू प्रश्न पचारिया कथा आपण माने पचारछंती काहाकू ना जो तळ स्तर रे जो माने अछंती जो माने सेवा करछन से मानू पचारछंती जो माने पदवी रे अछंती केबे पचारि नाहंती काहे नेड़े साधु काहे कि से हेचंती गुप्त गंगा महिमा जगत गुरु शंकराचार्य काहे कि वर्णना करि पर नाहंती काहे कि तार से जो रक्षण बेक्षण पे दायित्व नै पर नाहंती खाली निज धर्म पे नउछंती निज पिलांक पे नौछंती दरकार बीजेपी सरकार उपर राजनीति उपर जो आक्षेप दे पारछंती किंतु ए जो ऐतिह्य ए जो परंपरा उत्कल प्रदेश रो जो अस्मिता को से वर्तमान ध्वंस कर देछंती जगत गुरु शंकराचार्य जे कि समस्त तांको जगत गुरु ले मानंती तांको शंकरंकर अवतार बेली मना जाउची किंतु हम ऐतिह्य को से रक्षा करि पर नाहंती ओम आदि अनादि अनंत भगवते अवधूत भाय पागल देवाय ओम आदि अनादि अनंत भगवते अवधूत भाय पागल देवाय ये देखो चित्र आपण माने देखि पारुछबे बाबांकर ये होची साधना पीठ बाबा एठी साधना करुथिले आमे खंडगिरी कुंभ मेला संधान ने थिबा बेले बाबांग सहित साक्षात कले गुप्त गंगार दर्शन मध्य कले ये जो साधना ये जो गुंफा रही मध्य देखंतु ये छोट गुंफाटे अच्छी एठी मध्य बाबा साधना करुथिले साधना कौन सब साधना करथिले कौन सब तांकर अलौकिक घटना सब आपण जानिबा अलौकिक घटना विषय तो वर्णना करि होबनी किंतु प्रकृति एमिति जो एई जगार जो पवन जोटा कहते साधु जे मलय पवन काष्ठ को करती चंदन सेमती आपन जदि से एकाग्रता निश्चल समाधि रे बसिबे ताले से पवन रो अनुभवटा एठी जना पे जोटा कि आ कोठी पाइबेनी ये एमिति एक सिद्धिपीठ ये आपन को रेचक अनुसार पवन आसीबे आपण पवन रिसीव करेंगे स्टोरेज करेंगे और रिटर्न करेंगे आ माध्यमटा जदि आप धरले ये जगह बसिले किसी आपण ये मलय पवन अनुभव करेंगे ये जीवजंतुकर जो चित्कार एठी थोपाटे पानी पाऊना आसवे बाबा विस्तार बड़ बड़ नागसाप से पानी पीवा ये जगह जलर अभाव एठी पहाड़ जलर अभाव ये पहाड़ आज पर्यंत चतुर्पार्श्व को वृक्ष को पानी देवा गवर्नमेंट कौन गवर्नमेंट बर्तमान सठिक ढंग से तार कार्य करें रक्षण बेक्षण कर
ଏଠିକୁ ଦେଖିକି ଆସିଲେ କ'ଣ ଗୁପ୍ତ ଗଙ୍ଗା, ଏଠି ଗୁପ୍ତ ବି ଜ୍ଞାନ, ଏଠି ଗୁପ୍ତ ଜ୍ଞାନ ସବୁ ମିଳିବ, ଆତ୍ମା ଜ୍ଞାନ ମିଳିବ, ଗୁପ୍ତ ଜ୍ଞାନ ମିଳିବ, ଆଉ କୋଉଠି ମିଳିବନି। ଯେତେ ବଡ଼ ମହାପୁରୁଷ ଆସିଛନ୍ତି ଏଇଠି ହିଁ ସିଦ୍ଧି ହେଇଛନ୍ତି। ତେବେ ଦେଖନ୍ତୁ ଏ ଯେଉଁ ଗୁମ୍ଫା ମଧ୍ୟ ଏଠି କିଛି ଗୁମ୍ଫା ମଧ୍ୟ ଲୁପ୍ତ ହୋଇଗଲାଣି, 4ଟି ଗୁମ୍ଫା ମଧ୍ୟ ତଳେ ରହିଛି। କିନ୍ତୁ ଏ ଗୁମ୍ଫାର ଉପର ପାର୍ଶ୍ୱ ଦୃଶ୍ୟ ଆପଣମାନେ ଦେଖନ୍ତୁ, କିଛି ଦେଖନ୍ତୁ ଲୋକମାନେ ମଧ୍ୟ ଯେଉଁଭଳି ଭାବରେ ମଦ ମଧ୍ୟ ପିଇକି ଏବଂ ପ୍ଲାଷ୍ଟିକ ବୋତଲ ମଧ୍ୟ ଏଠି ପଡ଼ିଛି। କିନ୍ତୁ ଗୁମ୍ଫା ବର୍ତ୍ତମାନ ସମୟରେ ପୁରା ବନ୍ଦ ହୋଇଗଲାଣି, ଗୁମ୍ଫାର ରକ୍ଷଣାବେକ୍ଷଣ ମଧ୍ୟ କରାଯାଇନି। 752 ଗୁମ୍ଫା ଅଛି। ମଦ କଥା କହିଲେ ବିଜେପି ଗଭର୍ଣ୍ଣମେଣ୍ଟ କହିଥିଲା ସରକାରକୁ କହିଲେ ମଦ ବନ୍ଦ କରିବେ। ବର୍ତ୍ତମାନ ଯେଉଁ ଆମେ ସବୁ ଯାକ 30ଟା ଖଣ୍ଡେ ଗୁମ୍ଫା ବର୍ତ୍ତମାନ ଗଭର୍ଣ୍ଣମେଣ୍ଟ ହେଉଛି ଯାହା ଶୋ କରିପାରିଛି। ଆଉ 712 ଯେଉଁ 20 ଗୁମ୍ଫା ବର୍ତ୍ତମାନ ଲିପ୍ତ ହେଇସାରିଛି। ଆ ଭିତରେ ଆକୁ ବର୍ତ୍ତମାନ ଉଦ୍ଧାର କରିପାରିନାହାନ୍ତି ଗଭର୍ଣ୍ଣମେଣ୍ଟ। ତେବେ ଖଣ୍ଡଗିରି କୁମ୍ଭମେଳା ପରିକ୍ରମା କରିବା ଭିତରେ କାହିଁକିନା ଏଠି ଆମେ ଅନେକ ଗୁଡ଼ିଏ ଗୁପ୍ତ ଜିନିଷ ମଧ୍ୟ ଦେଖିବାକୁ ପାଇଲେ। ଏଠି ମଧ୍ୟ ଆହୁରି ଅନେକ ଗୁଡ଼ିଏ ଗୁମ୍ଫା ମଧ୍ୟ ରହିଛି, ଏ ଗୁମ୍ଫା ମଧ୍ୟ ରହିଛି। ଦେଖନ୍ତୁ ତାପରେ ଏଇ ଜାଗାରେ ଛିଡ଼ା ହେଲା ବେଳକୁ ପୁରା ଭୁବନେଶ୍ୱରର ଦୃଶ୍ୟ ଆପଣମାନେ ସୁନ୍ଦର ଭାବରେ ଦେଖିପାରିବେ। ଏ ଦେଖନ୍ତୁ ପୁରା ଭୁବନେଶ୍ୱରର ସୁନ୍ଦର ଦୃଶ୍ୟ, ଆପଣମାନେ ପ୍ରାକୃତିକ ସୌନ୍ଦର୍ଯ୍ୟକୁ ଉପଭୋଗ ମଧ୍ୟ କରିପାରିବେ। ଆହୁରି ଅଛି ଅନେକ ଜିନିଷ, ଚାଲନ୍ତୁ ଯିବା। ତେବେ ଖଣ୍ଡଗିରି ଗୁମ୍ଫା କଥା ଯଦି ଆପଣମାନେ ଆଗରୁ ଶୁଣିଥିବେ, ଗୁମ୍ଫା ଭିତରେ ଅନେକ ଗୁଡ଼ିଏ ଦିବ୍ୟ ଜିନିଷ ମଧ୍ୟ ଅଛି। ଆମେ ଭିତରକୁ ଯେତେ ପଶୁଛୁ ସେତେ ନୂଆ ନୂଆ କଥା ମଧ୍ୟ ଦେଖୁଛୁ। ଦେଖନ୍ତୁ ବର୍ତ୍ତମାନ ସମୟରେ ଆମେ ଯେତେବେଳେ ଗୁମ୍ଫା ଭିତରକୁ ପ୍ରବେଶ କଲେ ଅନ୍ୟ ଜିନିଷ ମଧ୍ୟ ଦେଖିଲେ, ଇଏ ମଧ୍ୟ ପାହାଡ଼ ଭିତରକୁ ଆଉ ଯେତେବେଳେ ଆସୁଛନ୍ତି ଆହୁରି ନୂଆ ନୂଆ ଜିନିଷ ଦେଖନ୍ତୁ। ବର୍ତ୍ତମାନ ସମୟରେ ସାଧୁଜୀ କିଭଳି ଭାବରେ ବସିଛନ୍ତି ତପସ୍ୟାରେ, ସେ ଯୋଗମୁଦ୍ରାରେ ବର୍ତ୍ତମାନ ସମୟରେ ବସିଛନ୍ତି। ଏବଂ ଇଏ ଦେଖନ୍ତୁ ବର୍ତ୍ତମାନ ସୂର୍ଯ୍ୟ ଅସ୍ତ ସମୟ, ଏହି ସମୟରେ ବାବା ବର୍ତ୍ତମାନ ସମୟରେ ତପସ୍ୟାରେ ମଧ୍ୟ ବସିଛନ୍ତି। ଏଭଳି ଅନେକ ଖଣ୍ଡଗିରିରେ ମଧ୍ୟ ଗୁମ୍ଫା ରହିଛି, ଅନେକ ଦିବ୍ୟ ଗୁମ୍ଫା ମଧ୍ୟ ରହିଛି। ସେ ଗୁମ୍ଫାକୁ ସରକାର ପୁନରୁଦ୍ଧାର କରିବେ ଏବଂ ତାକୁ ଆଗାମୀ ଦିନରେ ଗୋଟେ ଆଗରୁ ଏସବୁ ଜିନିଷ ଥିଲା ବୋଲି ମୁନି ଋଷିମାନେ ଯେଭଳି ଭାବେ ବସୁଥିଲେ, ତାକୁ ମଧ୍ୟ ନିହାତି ଭାବରେ ଲୋକଲୋଚନକୁ ଆଣିବାର ଆବଶ୍ୟକତା ମଧ୍ୟ ରହିଛି। ଆମେ ବାବାଙ୍କ ସହିତ ଆହୁରି ଆଲୋଚନା କରିବା। ବାବା, ଅନେକ ଗୁମ୍ଫା ଆପଣମାନେ ଆମକୁ ଦେଖାଇଲେ, ଆହୁରି କ'ଣ ସରକାର ନୂଆ କଲେ ଆହୁରି ଆମର ଧର୍ମ ବୁଡ଼ି ଯାଉଥିବା ସଂସ୍କୃତି ମୁନି ଋଷିଙ୍କର ପରମ୍ପରା ଉଦ୍ଧାର ହେଇପାରିବ? ମାନ୍ୟବର ମୁଖ୍ୟମନ୍ତ୍ରୀଙ୍କ କ୍ୱାର୍ଟରକୁ ଯାଇଥିଲି ଯେ ତାଙ୍କ ଗାର୍ଡ ଦେଖା କରିବାକୁ ଦେଲେନି। ତେଣୁ ଆଉ ସରକାର ବିଷୟରେ କ'ଣ କହିବି? ଏଇ ସରକାରର ଯେଉଁ ଆମର କିଛି ସମାଲୋଚନା କରିବାର ନାହିଁ, ଆଲୋଚନା କରିବାର ନାହିଁ। ଯେତେବେଳେ ମୁଖ୍ୟମନ୍ତ୍ରୀ ଦେଖା କରିବାକୁ ଯାଇଥିଲେ ସେ ସମୟରେ ସେ ଆମକୁ ଦେଖା କରିବାକୁ ଯେ ସାଧୁ ଆସିଛି ତାଙ୍କ ଗାର୍ଡ ତାଙ୍କୁ ସେ କହିଲେ ନାଇଁ ସୋମବାର ଦିନ ଦେଖାହବ। ଆଚ୍ଛା, ଦେଖା କରେଇଦେଲେନି। ସିଏ ତ ଏଇ ସରକାର ନା, ଆଉ କ'ଣ ତାଙ୍କ ଉପରେ ଆଶା କ'ଣ କରିବା? ତାଙ୍କର ତ 2 ବର୍ଷ ହେଲାଣି, ଆଉ 2-3 ବର୍ଷ ଯିବ। କିନ୍ତୁ ଇଏ ଆଇଛି, ଆଉ କିଏ ଆସିବ? ଚେୟାର ଅଛି ମାନେ କିଏ ଗୋଟେ ବସିବ। ତେଣୁ ବିଜେପି ଯୋଉ କଦଳୀ ଗଛ ନ ହଉ, ଆମେ ପ୍ରଭୁଙ୍କୁ ଡାକୁଛୁ ସେ କଦଳୀ ଗଛ ନ ଥରେ ନ ଫଳୁ, ସେ ଫଳିବାକୁ ଚେଷ୍ଟା କରୁ। ତେବେ ଆପଣମାନେ ଏଇ ଯୋଉ ପାହାଡ଼ଟି ଦେଖୁଛନ୍ତି, ଯୋଉ ପାହାଡ଼ରେ ବାବା ମଧ୍ୟ ବର୍ତ୍ତମାନ ଯୋଗ ମୁଦ୍ରାରେ ଅଛନ୍ତି, ଏ ପାହାଡ଼ଟି ଏଇ ଗୋଟେ ଦିବ୍ୟ ପାହାଡ଼। କାହିଁକିନା ଯେତେବେଳେ ଗନ୍ଧମାର୍ଦ୍ଦନ ଧାରଣ କରି ପବନସୁତ ହନୁମାନ ଆକାଶ ମାର୍ଗରେ ଯାଉଥିଲେ, ସେହି ସମୟରେ କିଛି ଅଂଶ ଏହି ସ୍ଥାନରେ ମଧ୍ୟ ପଡ଼ିଥିଲା, ଯାହାକି ଏଟାକୁ ସାଧନା ପୀଠ ଅର୍ଥାତ୍ ଯୋଗସ୍ଥଳୀ ମଧ୍ୟ କୁହାଯାଉଛି। ବାବା ମଧ୍ୟ ଯୋଗସ୍ଥଳୀରେ ଅଛନ୍ତି। ଏ ପାହାଡ଼କୁ ହନୁମାନ ନେଇକି ଯାଉଥିବା ସମୟରେ ପକାଉଛନ୍ତି। ସମସ୍ତେ ଏଇ ଗୋଟେ ଦିବ୍ୟ ପାହାଡ଼ ଦେଖନ୍ତୁ। ଆପଣମାନେ ଆଗରୁ କେବେ এই ପାହାଡ଼କୁ ଦେଖିନଥିବେ। ଇଏ ହେଉଛି ଆମ ଚ୍ୟାନେଲ ମାଧ୍ୟମରେ ଆପଣମାନଙ୍କୁ ଏକ୍ସକ୍ଲୁସିଭ ଚିତ୍ର। ଏ ଚିତ୍ର ଦେଖନ୍ତୁ ଭଲ ଭାବରେ। ଇଏ ହନୁମାନ ଗନ୍ଧମାର୍ଦ୍ଦନ ପର୍ବତକୁ ଧରିକି ଯେତେବେଳେ ଆକାଶ ମାର୍ଗରେ ଯାଉଥିଲେ, ସେ କିଛି ଅଂଶ ଭାଙ୍ଗିକି ପଡ଼ିଯାଇଥିଲା। ଇଏ ହେଉଛି ସେହି ଅଂଶ। ଏଠି ସାଧନା କରାଯାଏ ଏବଂ ସାଧନାର ସିଦ୍ଧି କରିବାର ପ୍ରକୃଷ୍ଟ ସ୍ଥାନ ଯଦି କହିବା ଏଇଟା। ତେବେ ଆପଣମାନେ ଖଣ୍ଡଗିରିର ପାହାଡ଼ରେ ଯେଉଁ ସବୁ ଦିବ୍ୟ ଗୁମ୍ଫା ତାହା ମଧ୍ୟ ଦର୍ଶନ କରୁଥିଲେ। ଆହୁରି ଏକ ଭଲ ଗୁମ୍ଫା, ଦିବ୍ୟ ଗୁମ୍ଫା ଯଦି କହିବା, ଏକାଦଶୀ ମଠ ଧ୍ୟାନ କେନ୍ଦ୍ର, ସାଧନା କେନ୍ଦ୍ର। ଏଇଠାରେ ସାଧନା ମୁନି ଋଷିମାନେ ମଧ୍ୟ କରନ୍ତି। ଏ ଗୁମ୍ଫା ଯାହାକି ବର୍ତ୍ତମାନ ସମୟରେ ଦେଖନ୍ତୁ, ଏ ଗୁମ୍ଫାଟିକୁ, ଏ ଗୁମ୍ଫା ବୋଧେ ଆପଣମାନେ ଆଗରୁ କେବେ ଦେଖିନଥାଇ ପାରନ୍ତି। ଏ ଗୁମ୍ଫାକୁ ଦେଖନ୍ତୁ। ଆଉ ଗୁମ୍ଫାର ଆମେ ଭିତରକୁ ଯିବା।
ଗୁମ୍ଫାର ଭିତରେ ମଧ୍ୟ ବାବା ତପସ୍ୟାରେ ଅଛନ୍ତି। ଆମେ ମଧ୍ୟ ବାବାଙ୍କର ଆଲୋଚନା ମଧ୍ୟ କରିବା। ବାବା ଆମକୁ ଅନେକ ଗୁଡ଼ିଏ ଜିନିଷ ମଧ୍ୟ ଦେଖାଉଥିଲେ। ଏ ଗୁମ୍ଫାର ରହସ୍ୟ କ'ଣ ରହିଛି, ଏ ଗୁମ୍ଫାର କାରଣ କ'ଣ ରହିଛି, ଆମେ ବାବାଙ୍କ ଠାରୁ ପଚାରି ବୁଝିବା। ये बाबा एकादशी गुंफा जेकोसी साधु विद्यार्थी हो बा सन्यासी हो सिद्धि साधना पई एठी ध्यान रे एरा ध्यान पीठ एकादशी गुंफा ध्यान पीठ ध्यान मग्न होई निश्चल समाधि रे एठी से अनाहार रे बसिबो। अच्छा, एठी खाद्य नहीं पूरा एठी एठी एकादशी बा एका बसिबो निर्जल रहिबो। जितेବେଳେ ତାର ସେ ମା ବାରଭୁଜୀଙ୍କର ଆଶୀର୍ବାଦ ହେବ ସେଠୁ ସିଦ୍ଧି ସାଧନା ପାଇକି ଏଠୁ ତାକୁ ପ୍ରଭୁ ଆଦେଶ ଦେବେ। ଏଠି ଏଇ ସାଧୁ ସନ୍ଥଙ୍କ ସହାୟତାରେ ଏକୁ ଟିକେ ମାଟି ଫାଟି ପୋତାପୋତି କରିକି ଏଇ ଜାଗାଟାକୁ ସୁରକ୍ଷିତ କରାଯାଇଛି। ଡିପାର୍ଟମେଣ୍ଟର ଆର କିଛି କାମ ନାହିଁ। ତେବେ ଇଏ ଯୋଉ ଖଣ୍ଡଗିରି ପାହାଡ଼ ରହିଛି, ଏଠି ଗୁମ୍ଫାର ଅଭାବ ନାହିଁ କି କୁଣ୍ଡର ମଧ୍ୟ ଅଭାବ ନାହିଁ। ଏଠି ପ୍ରକୃତି ଆଉ ଭଗବାନ ଏଭଳି ଜିନିଷ ସବୁ ଖଞ୍ଜି ଦେଇଛନ୍ତି। ଆପଣମାନେ ବର୍ତ୍ତମାନ 2026 ମସିହାରେ ଆମେ ପହଞ୍ଚିଗଲେଣି। ବୋଧହୁଏ ବର୍ତ୍ତମାନ ବିଜ୍ଞାନ ଏତେ ପାଦ ଆଗରେ ମଧ୍ୟ ପହଞ୍ଚିନି, ଯାହାକି ଆଗରୁ ମୁନି ଋଷିମାନେ ଏତେ ଚାଲାକ ଥିଲେ ଏବଂ ନିଜର ସୁରକ୍ଷା ପାଇଁ ବିଭିନ୍ନ ରକମ ବ୍ୟବସ୍ଥା ମଧ୍ୟ କରିଥିଲେ। ମୋର ସହଯୋଗୀ ମଣ୍ଟୁ ଆପଣମାନଙ୍କୁ ଦେଖାଉଛନ୍ତି। ଦେଖନ୍ତୁ, ଇଏ ଗୋଟେ ହେଉଛି କୁଣ୍ଡ, ଇଏ ହେଉଛି ଶ୍ୟାମକୁଣ୍ଡ। ଇଏ କୁଣ୍ଡର ଦୃଶ୍ୟ ଦେଖନ୍ତୁ। ବା ଏଇ ପାଣି ମଧ୍ୟ ଦେଖନ୍ତୁ କି ସୁନ୍ଦର ଭାବରେ ସ୍ୱଚ୍ଛ ନିର୍ମଳ ପାଣି ମଧ୍ୟ ରହିଛି। ଦେଖନ୍ତୁ ଏ କୁଣ୍ଡ ଯେଉଁଭଳି ଭାବରେ ସଫା ପାଣି ମଧ୍ୟ ରହିଛି। ଏ କୁଣ୍ଡଟି ମଧ୍ୟ ବର୍ତ୍ତମାନ ସମୟରେ ବିଲୁପ୍ତ ହେବାରେ ବସିଲାଣି। ଆମେ ତ ବାବାଙ୍କ ଠାରୁ ମଧ୍ୟ ପ୍ରତିକ୍ରିୟା ନେବା, ଜାଣିବା। ବାବା ये श्याम कुंड ये बहुत आदि अनंत काल आर सृष्टि होची माँ भगवान सृष्टि। ये पंचकुंड ये जाऊँगी पंचकुंड ये जाऊँगी पानी जो साधु सन्त मैंने कुंभ पकाती बा जो त्रिवेणी बुड़ पकाती सब पानी नहीं कि से मैंने सिंचन होगी त्रिवेणी बुड़ जदि गंगा को ये त्रिवेणी करती। तेबे आमे अनेक समय बुलिबा परे परे आ गोटे दिव्य अलौकिक जिनिस देखु जहाँ आपण मान केबे भी देखि नथिबे। ये होची बाबांकर कहवा कथा, ये होची गोटे चाबी, मांकर चाबी। ये कौ चाबी की चाबी कौन रही माँ आम बाबा ठार बुझा और जाना। ये जो मांकर ये भंडार आमको जी जो आमर अनुभव होची ये स्वतंत्र कौन भंडार रोचे गुप्त रास्ता द्वार संक्रांति रे प्राय संक्रांति ये आम जिते बड़े रहू यही जगह नागसाप बाबा पूरा राउंड होगी जगह शोई थाए छाड़देवन तुमको रात एपटे यही रास्तार रात आप एपटे जी ये रास्तार यही जगह पर्टिकुलर गोटे जगह ये कौन हो रिसर्च करूँ जे आम बा कौन कह आम तो ये रहा आप रात पाद देवे ये टेक फोपाड़ी देव बाबा आप छिड़ा होते तार अनुभव करते ये रात पाद देवे ये टोटाल आपको भाइब्रेट कर बॉडी टाइम देखो ये जो जिनसटी आपण माने सीधा सड़क चित्र मध्य देखुवे कहीं आध्यात्मिकतार अनेक गुड़े कथा रही जहाँकि आपण मैंने कल्पना न कर पार्थिवे अकल्पनीय कल्पना बाहर ता बहुत ऊर्ध्व विज्ञान ऊर्ध्व आध्यात्मिकता। आज से गुंफा विषय आलोचना करबा हम सहित प्रेम बाबा अच्छा। प्रथम तो बाबा ये जो कथा कहते ये केबेकार घर कौन माने आपनकर ज्ञानतरे अच्छी ये कौन होता ये जो आर जो घर जो स्थिति देखिले जना पड़ुची ये बहुत जुगर ये गोटे महल आपको भंगा जाइए आर जो बेस देखुं जो पिलर बेस पिलर को भंगा जाए ये बड़ बड़ जो से हाथी हो कि लोकों द्वारा हो कौ प्रकार से कि कौन जंत्रपाति से ध्वंस कर बनई ना ये आम प्रकृतिर जो कथा गुंफा कथा कहते बाबा ये कौन गुंफा रही कि गुंफा पोता जाइए अनुमान ये गोटे आम तो डायरेक्ट कही पारुनु कि देखो ये पत्थर चट्टान अच्छी ये जगह कहीं पोता है खाली माटी बाहर खोलिले ये पत्थर अच्छी जगह खोल ये किंतु बाबा बाउंश भर्ती कले भीतर भीतर रास्ता अच्छी अनुभव कर ये गुंफा भी ये से बांकी डम पड़ा हो बा धौली हो
ଆ ସହିତ କନେକ୍ସନ ନିଶ୍ଚିନ୍ତ ଅଛି। ସୁଡ଼ଙ୍ଗ ରହିଛି, ସୁଡ଼ଙ୍ଗର ଇଏ ହେଉଛି ଦ୍ୱାର ଥିବା ଅନୁମାନ କରାଯାଉଛି। ଆପଣମାନେ ଯେତେବେଳେ ପ୍ରଥମ ଥର ଭାବରେ ଆମେ ଆସିଲେ ପାହାଡ଼ ପରିକ୍ରମା କରିବା, ଏଇ ଯେଉଁ ଦିବ୍ୟ ଭଗବତ ପାହାଡ଼କୁ ଆପଣମାନେ ଦର୍ଶନ କରୁଥିଲେ, ଏ ଚିତ୍ର ଆପଣମାନଙ୍କୁ ଆମ ସହ ବାବା ଆପଣମାନଙ୍କୁ ଦେଖାଉଥିଲେ, ପ୍ରେମ ବାବା ସବୁ ଅବଶ୍ୟ ପାହାଡ଼ର 10% ଆମକୁ ଦେଖାଇଛନ୍ତି। ଅନେକ ଗୁଡ଼ିଏ ଅଲୌକିକ କଥା, ଘଟଣା, କିମ୍ବଦନ୍ତୀ। ତେବେ ପୁରା ଦୃଶ୍ୟ ଆମେ ଆପଣମାନଙ୍କୁ ଦେଖାଉଥିଲୁ, ଯେଉଁଠି ରାଧାକୁଣ୍ଡ ଅଛି ସେଇଠି ମଧ୍ୟ ଆମେ ପହଞ୍ଚନ୍ତି। ବାବାଙ୍କ ସହିତ ସବୁ ଆଲୋଚନା ମଧ୍ୟ କଲେ। ବାବା ଆମକୁ ସବୁ ଦୃଶ୍ୟ ମଧ୍ୟ ଦେଖାଇଲେ, ଯାହା ଅଭିଯୋଗ, ଯାହା ସରକାରଙ୍କର କରିବାର ଆବଶ୍ୟକତା ରହିଛି, ଏ ସବୁ ଦୃଶ୍ୟ କଥା ମଧ୍ୟ ବାବା ମଧ୍ୟ କହିଛନ୍ତି। ପାହାଡ଼ର କ'ଣ ରହସ୍ୟ ରହିଛି, ଏ ସବୁ ଦୃଶ୍ୟ ମଧ୍ୟ ଆପଣମାନେ ଦେଖାଇଲେ। ଭୁବନେଶ୍ୱରରୁ କ୍ୟାମେରା ପର୍ସନ ମଣ୍ଟୁଙ୍କ ସହିତ ବିଶ୍ୱଜିତ ରିପୋର୍ଟ, ଚର୍ଚ୍ଚା ନ୍ୟୁଜ୍।